ສະຫວັດດີຄັບ FC ທີ່ນີ້ວິຖີຊາວບ້ານທຸກທ່ານທຸກຄົນຄັບ ພົບກັນຄືເກົ່າຄືເດີມຄັບພີ່ນ້ອງ ເປັນບັນຍາກາດສົດໆນະຄັບພີ່ນ້ອງ ວັນນີ້ເຮົາມາສອງຊ່ອງເນາະ ຄ່ະ ທີ່ນີ້ວິຖີຊາວບ້ານ ແລະ ແສງທອງພາລວຍນະຄັບພີ່ນ້ອງຄັບ ມາຕາມແນວທາງວັນທີ 2 ພຶດສະພາຄົມ 2568 ນະຄັບພີ່ນ້ອງຄັບ ລາວຂ້າມໂຂງ ຄ່ະ ທັງລາວທັງ ໄທເນາະ ຕຳໄທເນາະ ເອົາທັງສອງຢ່າງເລີຍເນາະ ເອົາທັງສອງຢ່າງ ເພາະວ່າເປັນວັນດຽວກັນ ອອກ ຖ້າໄທບໍ່ອອກກໍຄື ຈັດລາວເລີຍ ຈັດລາວໄປເລີຍ 2 ທຸ່ມເຄິ່ງເນາະ ຄັບ ສະຫວັດດີຄັບພໍ່ເດືອນຄັບ ຄັບ ກໍສະຫວັດດີເນາະ ທີ່ນີ້ວິຖີຊາວບ້ານພ້ອມທັງແສງທອງພາລວຍ ຄ່ະ ຕະຫຼອດທັງ FC ຜູ້ທີ່ຕິດຕາມທັງສອງຊ່ອງ ມື້ນີ້ກໍໄດ້ມາຫາເຈົ້າແມ່ຕະຄຽນທອງ ເພື່ອຊິຫາແນວທາງໂຊກລາບໃຫ້ກັບພີ່ນ້ອງ ໃຫ້ກັບ FC ທີ່ຢູ່ຕ່າງອຳເພີຕ່າງຈັງຫວັດ ຄັບ ເພາະວ່າມື້ອື່ນກໍເປັນວັນທີ 2 ເນາະ ເປັນວັນ ຄ່ະ ຄັບ ເປັນວັນໂຊກດີ ລັດຖະບານໄທ ຄ່ະ ອອກລາງວັນແລ້ວມື້ອື່ນຄັບ ກໍເພື່ອວ່າມີແນວທາງເນາະ ໂຊກລາບໃຫ້ພີ່ນ້ອງ ໃຫ້ FC ໄດ້ນຳໄປພິຈາລະນາເບິ່ງ ຫຼືວ່າເອົາໄປສ່ຽງໂຊກ ເພື່ອເປັນບຸນບາລະມີ ຫຼືວ່າເພື່ອໄດ້ມີໂຊກມີໄຊເນາະ ເພື່ອໄດ້ມີຢູ່ມີກິນ ກໍເຮົາກໍມາຂໍພອນຂໍໂຊກລາບກັບເຈົ້າແມ່ຕະຄຽນທອງ ຢູ່ຕົງນີ້ນຳກັນເນາະ ຄ່ະ ກໍຂໍ ຄັບ ມາຂໍພອນນຳກັນ ຕາມໄປຄ່ະ ຕາມພໍ່ເດືອນໄປຄ່ະ ເພາະວ່າເຈົ້າແມ່ເຄີຍມາຫຼາຍຮອບແລ້ວນະ. ສາທຸ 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 ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ອິມິນາ ສະກາເຣນະ ຕັງ ພຸດທັງ ອະພິປູຊະຍາມະ ອິມິນາ ສະກາເຣນະ ຕັງ ທຳມັງ ອະພິປູຊະຍາມະ ອິມິນາ ສະກາເຣນະ ຕັງ ສັງຄັງ ອະພິປູຊະຍາມະ ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ສາທຸ ສາທຸ ສາທຸເດີ ເຈົ້າທີ່ເຈົ້າທາງເອີຍ ເຈົ້າວັດເຈົ້າວາກໍດີ ມື້ນີ້ພວກຂ້າ ພ້ອມທັງເຈົ້າແມ່ຕະຄຽນທອງທີ່ຢູ່ຕົງນີ້ ຫຼືວ່າສິ່ງສັກສິດທີ່ປົກປັກຮັກສາຢູ່ບໍລິເວນນີ້ ຫຼືວ່າສະຖານທີ່ຕົງນີ້ ນີ້ພວກຂ້າເອງຂໍອະນຸຍາດເນາະ ມາຂໍໂຊກຂໍລາບ ຂໍແນວທາງໂຊກລາບໃຫ້ກັບພີ່ນ້ອງ ແລະ ກັບ FC ໃນວັນທີ 2 ພຶດສະພາຄົມ 2568 ເປັນລັດຖະບານໄທ ຕຳລາວ ທັງໄທທັງລາວນັ້ນລະ ທັງ ຕຳລາວບວກຕຳໄທ ຕຳລາວ ແລ້ວກໍບວກທັງໄທເນາະ ທັງລັດຖະບານໄທ ລັດຖະບານລາວ ມື້ອື່ນນີ້ກໍຄືວ່າເປັນວັນທີ 2 ເປັນວັນສຸກທີ 2 ນີ້ກໍເລີຍໄດ້ມາຮອດມາເຖິງເຈົ້າແມ່ຕະຄຽນທອງ ຜູ້ທີ່ຮູ້ແຈ້ງເປັນຈິງ ຜູ້ທີ່ຢູ່ ນະ ສະຖານທີ່ຕົງນີ້ ກໍຂໍອະນຸຍາດເປີດທາງໂຊກລາບໃຫ້ພີ່ນ້ອງ ໃຫ້ FC ໄດ້ຮູ້ແຈ້ງເປັນຈິງແດ່ເດີ ຂໍສາທຸ ສາທຸ ສາທຸ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ຈິດຕັກ ຈິດຕະ ຈິດຕັງ ແມ່ນາງຕະຄຽນທອງ ມະຫາລາບໂພຄະຊັບ ເທວະທິຕາ ກະເຕເມຕັນຈະ ປິຍັງມະມະ ມະຫາລາໂພ ມະຫາໂພຄັງ ມະຫາທະນັງ ປູເຊມິ ສາທຸ ຂ້າພະເຈົ້າ ຂ້າແຕ່ເທບເທວາ ຄູບາອາຈານ ສິ່ງສັກສິດທັງຫຼາຍ ທັງ 16 ຊັ້ນຟ້າ 15 ຊັ້ນດິນ 14 ຊັ້ນບາດານ ເຈົ້າທີ່ເຈົ້າທາງ ເຈົ້າບ້ານເຈົ້າເຮືອນ ເທວະດາປະຈຳກາຍ ແລະ ສິ່ງສັກສິດທັງຫຼາຍ ຂ້າພະເຈົ້າ ພໍ່ເດືອນ ຂໍກາບຂໍພອນແມ່ຕະຄຽນທອງ ມະຫາລາບໂພຄະຊັບ ຊ່ວຍເປີດທາງໃຫ້ ຊ່ວຍເປີດທາງບັນດານຊັບ ໃຫ້ລູກໄດ້ມີໂຊກລາບ ໄດ້ເງິນທອງ ໃຫ້ມີຢູ່ມີກິນ ມີຢູ່ມີກິນມີໃຊ້ ໄມ່ທຸກລຳບາກ ໄມ່ຍາກເຂັນ ໄມ່ຍາກຈົນເຫັນໃຈ ຂໍແມ່ຕະຄຽນທອງ ຈົ່ງປະທານພອນ ຊ່ວຍລູກໃຫ້ໄດ້ສຳເລັດໃນສິ່ງທີ່ປາດຖະໜາທັນຕາດ້ວຍເທີ້ນ ສາທຸ ສາທຸ ສາທຸເດີ ເຈົ້າແມ່ຕະຄຽນທອງ. ນີ້ກໍພວກຂ້າກໍໄດ້ມາຮອດມາເຖິງ ເຄີຍມາຂໍໂຊກລາບແນວທາງລັດຖະບານໄທ ພ້ອມທັງຕຳລາວຂ້າມໂຂງ ມື້ອື່ນວັນທີ 2 ພຶດສະພາຄົມ ຂໍເຈົ້າແມ່ຕະຄຽນທອງ ຫຼືວ່າສິ່ງສັກສິດ ເຈົ້າທີ່ເຈົ້າທາງກໍດີ ຂໍອະນຸຍາດເປີດທາງເປີດໂຊກລາບໃຫ້ພວກຂ້າໄດ້ຮູ້ແຈ້ງເປັນຈິງໃນທູບມົງຄົນ ຫຼືວ່າສູບ ທູບສ່ຽງໂຊກ ຂໍຈົ່ງດົນບັນດານ ຂໍບາລະມີແມ່ຕະຄຽນທອງຈົ່ງເມດຕາສົງສານ ຟ້າຮ້ອງ ບັນດານໃຈ ໃຈເຢັນເດີ ຟ້າຝົນກໍໄດ້ ໃຈເຢັນ ຢ່າເພິ່ງມາເດີ ໃຫ້ໂຊກໃຫ້ລາບ ໃຫ້ໄດ້ໂຊກໄດ້ລາບກັນເດີ ຄ່ອຍຊິຕົກມາກໍຄ່ອຍຕົກມາ ກໍວ່າຄືຊິໄດ້ຢູ່ດຽວນີ້ ຕ້ອງວ່າຈະຊິຄືແມ່ພໍ່ເດືອນ ຕ້ອງໄດ້ເລີຍເນາະ 2 ນີ້ 2 ພຶດສະພານີ້ເນາະ ໄດ້ເລີຍເນາະ ຈັ່ງໃດກໍເຈົ້າແມ່ກໍຄົງຊິໃຫ້ໂຊກລາບຢູ່ດອກມື້ນີ້ ເພາະວ່າມາຫາເພິ່ນມາຮອດຫຼາຍເທື່ອແລ້ວເນາະ ເພິ່ນເຄີຍໃຫ້ເຂົາ ເພິ່ນເຄີຍໃຫ້ຫຼາຍເທື່ອແລ້ວ ຄັບ ກໍເລີຍມື້ນີ້ວ່າມື້ອື່ນນີ້ກໍ ວັນນີ້ເຮົາຈະມາຕຳໄທ ແລ້ວກໍຕຳລາວເນາະ ທັງລາວທັງໄທເລີຍເນາະ ໄປພ້ອມກັນເລີຍ ໄປພ້ອມກັນເລີຍ ຈຸດທູບມົງຄົນ ຈຸດທູບມົງຄົນ ຂໍໂຊກລາບແມ່ຕະຄຽນທອງເນາະ ໂຊກລາບ ຂໍໃຫ້ສາມຕົວຊັດໆເດີຄ່ະເຈົ້າແມ່ ສາມຕົວຕົງໆເດີ ແມ່ນຄ່ະ ຈັດໃສ່ໃນມື້ 4 ໂມງແລງ ແລ້ວກໍ 2 ທຸ່ມເຄິ່ງ ຂໍຕຳລາວແລ້ວກໍຕຳໄທເນາະ ບ້ານທົ່ວເມືອງເນາະ ຕຳໄທຕຳລາວນັ້ນລະ ເອົານຳກັນນັ້ນລະ ທັງສອງເນາະ ຄັບ ເຈົ້າແມ່ກໍ ໄດ້ກໍໄປເບິ່ງໄປຫຼຽວໃຫ້ແດ່ ຊ່ວຍລູກຊ່ວຍຫຼານ ຊ່ວຍພີ່ນ້ອງ ຊ່ວຍ FC ຕໍ່ ພໍໄດ້ຢູ່ໄດ້ກິນ ຟ້າຮ້ອງ ໂອ້ຍ ຄັບ ໃຈເຢັນເດີ ເທວະດາ ເອີຍ ເດີ ຂ້າບໍ່ຕ້ອງເດີ ທຳຈິດອະທິຖານໄປພ້ອມກັນ ສາທຸ ສາທຸ ເຈົ້າທີ່ເຈົ້າທາງ ແມ່ນາງທໍລະນີ ສິ່ງສັກສິດ ພູມວັດພູມວາ ຫຼືບາລະມີປູ່ທາດທີ່ຢູ່ຕົງນີ້ ຜູ້ຂ້າ ເຈົ້າແມ່ຕະຄຽນທອງ ມີຊື່ມີສຽງໂດ່ງດັງເນາະ ພີ່ນ້ອງໄດ້ກາບໄຫວ້ມາເຄົາລົບ ຂໍໂຊກຂໍລາບຂໍພອນ ຜູ້ຂ້າຂໍສ່ຽງໂຊກສ່ຽງທາຍດ້ວຍລູກທູບມົງຄົນ ເພາະວ່າທູບສ່ຽງໂຊກ ເປັນລາວພັດທະນາ ມື້ທີ 2 ມື້ອື່ນ ວັນສຸກທີ 2 ພຶດສະພາຄົມ 2568 ພ້ອມທັງລັດຖະບານໄທ ກໍຄືຊິອອກມື້ອື່ນເນາະ ລາງວັນ ອັນນັ້ນກໍຂໍແມ່ຕະຄຽນທອງ ຈົ່ງເປີດທາງໂຊກລາບ ຫຼືວ່າໄປເບິ່ງໄປຫຼຽວໃຫ້ພີ່ນ້ອງໃຫ້ FC ຈັບໃສ່ສາມ ຕົວ ຈັບໃສ່ສາມໂຕຕົງໆເດີ ເຈົ້າແມ່ເອີຍ ຂໍອະນຸຍາດ ເຈົ້າທີ່ເຈົ້າທາງກໍດີ ຢ່າປິດຢ່າບັງ ຢ່າຕົ້ມຢ່າຕົວະລູກເຕົ້າເຫຼົ່າຫຼານເດີ ຂໍໃຫ້ຮູ້ຂໍໃຫ້ເຫັນ ຂໍໃຫ້ເຂົ້າຄືງວດທີ່ຜ່ານໆມາເນາະ ຂໍໃຫ້ເຂົ້າຄືງວດທີ່ຜ່ານມາຫຼາຍໆງວດເນາະ ໄປລໍລຸ້ນເລກທູບເນາະ ລໍລຸ້ນເລກທູບນຳກັນເດີພີ່ນ້ອງເອີຍ FC ຂໍພອນ ພໍ່ເດືອນມີຝັນຫຍັງແດ່ບໍ່ຄັບ? ມື້ຄືນຝັນຢູ່ ແຕ່ມັນຈຳບໍ່ໄດ້ມື້ຄືນນີ້ ອໍ ບໍ່ເປັນຫຍັງຄັບ ເວົ້າຄວາມຝັນໃຫ້ກັບ FC ຟັງແດ່ຄັບ ຈັກເລັກນ້ອຍ ຄວາມຝັນກໍ ແຕ່ກໍຄິດວ່າຝັນກໍວ່າໄດ້ຕົວເລກລະ ແຕ່ວ່າຫາກມັນຈຳບໍ່ໄດ້ວ່າຊິຈັກໄດ້ຕົວໃດມື້ຄືນນີ້ ຝັນວ່າໄດ້ໄປຫາເລກນີ້ລະ ໄປຂໍເລກ ໄປຂໍຢູ່ໃສຄັບ? ໄປຂໍແມ່ຕະພຽນທອງນີ້ບໍ່? ມາວ່າມື້ຄືນວ່າໄດ້ໄປພະຍານາກ ໄປຫາບ້ານພົດແໝ ຄ່ະ ໂອ້ ປູ່ພະຍານາກ ປູ່ພະຍານາກ ປູ່ ພໍ່ປູ່ສີສຸດໂທເນາະ ແມ່ຍ່າສີປະທຸມມາ ຝັນເຫັນຕາຍາຍນະນຳ ເຈົ້າຂອງເພິ່ນນະ ເຈົ້າຂອງສະຖານທີ່ເພິ່ນ ເຮົາບໍ່ໄດ້ໄປເນາະ ຄິດວ່າຄັນໄດ້ໄປມື້ນີ້ ບໍ່ເປັນຫຍັງດອກຄັບ ມື້ນີ້ເຈົ້າແມ່ຕະຄຽນລາວກໍຊິໃຫ້ຄືເກົ່າເນາະ ເອີ ເພາະວ່າກໍແມ່ຕະຄຽນເພິ່ນຢູ່ນີ້ ເພິ່ນກໍຊິຄົງຊິໂຊກລາບໃຫ້ດອກ ຂໍຄວາມຝັນຕໍ່ຄັບອາຈານຄັບ ມື້ນີ້ກໍເລີຍວ່າ ເອີ ກໍຄິດເຫັນຢູ່ວ່າຄັນໄດ້ໄປມື້ນີ້ກໍດີຢູ່ ກໍເລີຍວ່າບໍ່ໄດ້ໄປກໍບໍ່ເປັນຫຍັງ ມາຫາເຈົ້າແມ່ຕະຄຽນທອງນຳກ່ອນ ເພາະວ່າລາວກໍ ເພິ່ນກໍຢູ່ຕົງນີ້ເນາະ ມັນກໍບໍ່ໄກບໍ່ໄກ ເພິ່ນກໍຊິຄົງເມດຕາສົງສານໃຫ້ໂຊກໃຫ້ລາບກັບພີ່ນ້ອງ ຫຼືວ່າ FC ທີ່ຢູ່ຕ່າງອຳເພີຕ່າງຈັງຫວັດຢູ່ດອກ ເພິ່ນກໍຊິມີຄວາມດີຄວາມສັກສິດ ຄັບ ຫຼືເມດຕາສົງສານພີ່ນ້ອງ ມີຢູ່ມີກິນ ຕົວແລກອອກມາຍັງເນາະ ເອົາໄປລຸ້ນຕົວເລກກັບພໍ່ເດືອນ ລຸ້ນນຳກັນເດີນີ້ນະ ຕົວແລກມາແລ້ວຄ່ະພີ່ນ້ອງ 5 ແລ້ວຄ່ະ 5 ຊັດເຈນ ດຽວລໍລຸ້ນຕົວທີສອງໄປດ້ວຍກັນເນາະຄ່ະ ວ່າເລກ ຖືວ່າຕອນນັ້ນເຂົ້າສູດໝົດ ກໍທີ່ເຂົາໃຫ້ໄປ ທີ່ວ່າຄວາມຝັນນະແມ່ ເລກຄວາມຝັນວ່າ ໂອ້ ເລກຄວາມຝັນເນາະ ເຂົ້າສູດໝົດທຸກໂຕເລີຍເດ້ນະ ນັ້ນທີ່ ແຕ່ວ່າກໍຕຳລາວອອກໄປແລ້ວເນາະ ຕຳລາວອອກໄປແລ້ວ 07 ກໍ 07 ອອກໄປແລ້ວ ຍັງ ຍັງລັດຖະບານໄທ. ແຕ່ວ່າເຂົ້າຕຳລາເລີຍ ເຂົ້າສູດເລີຍແມ່ນບໍ່? ເຂົ້າສູດໝົດທຸກໂຕເລີຍຢູ່ໃນນັ້ນ. ໂອ້ໂຫ ຄັບພີ່ນ້ອງຄັບ. ແຕ່ພໍລົງທຶນຢູ່. ມີເຮເນາະ. ມີເຮຢູ່ມື້ອື່ນນີ້. ນີ້ກໍມາເຈົ້າແມ່ນີ້ກໍເພິ່ນ. ອັນນີ້ໜ້າຈະເປັນສອງຫຼືເປັນສາມເນາະ. ຍັງຕັດຕົງ. ພรุ่ງນີ້ພໍ່ເດືອນໝັ້ນໃຈຕຳໄທຫ້າມາແນ່ນອນໃຊ່ໄໝ? ຫ້າມາແນ່ນອນ ຫ້າ. ແຕ່ໄມ່ຮູ້ວ່າຫ້າອະໄລ. ວິ່ງຫ້າເລີຍກໍໄດ້ເນາະ ຮູດຫ້າເລີຍກໍໄດ້ ຮູດອື່ນນີ້. ແຕ່ວ່າຕົວທີສອງທີສາມກໍ ຕົວນີ້ໜ້າຈະເປັນສອງ ຫຼືສາມ. ໜ້າຈະສອງ. ນັ້ນແຫຼະ ຜູ້ເພິ່ນຮູ້ ຜູ້ເພິ່ນເຫັນ. ຜູ້ເພິ່ນມີລິດມີເດດ. ຜູ້ເພິ່ນຮູ້ແຈ້ງເຫັນຈິງເນາະ. ຜູ້ຮູ້ແຈ້ງເປັນຈິງແລ້ວວ່າເລກເບີມັນຈະອອກຕົວໃດ ເພິ່ນກໍອາດຊິຮູ້ດົນບັນດານໃຫ້. ຄັບ ເຮົາບໍ່ສົ່ງເສີມການຫຼິ້ນການພະນັນເນາະ. ບໍ່ສະໜັບສະໜູນໃນການຫຼິ້ນການພະນັນ. ພີ່ນ້ອງມາເລື່ອນມາຜ່ານເຫັນ ໂອ້ ຄລິບນີ້ມັກກໍຕິດຕາມ. ມັກກໍເລື່ອນຜ່ານເນາະ. ບໍ່ມັກກໍເລື່ອນຜ່ານເນາະ. ເລື່ອນຜ່ານໄປ. ຄ່ະ. ຄັບ ພີ່ນ້ອງຄັບ ເຮົາອາດຈະວ່າກັນ. ເຮົາຜິດຫຼືຖືກກໍບໍ່ຮູ້ເນາະ. ແມ່ນ. ເຮົາກໍຫາເພື່ອແນວທາງ ເພື່ອມີໂຊກລາບ ຈະໄດ້ ເຮົາກໍທຳດີທີ່ສຸດເນາະ ທຳໃຫ້ດີທີ່ສຸດ. ຈະໄດ້ມີຢູ່ມີກິນເນາະ ກໍເພື່ອອາໄສບາລະມີ. ຕົວທີສອງ ສອງແລ້ວຄ່ະ ດຽວລໍລຸ້ນຕົວທີສາມເນາະ ເປັນເລກອະໄລເນາະ ສາມບໍ່? ພໍ່ເດືອນຊອບຕົວໃດຄັບຜົມ ຕົວທີສາມນີ້? ສອງແລ້ວ ສອງແລ້ວເນາະ. ຄ່ະ 52 ລະ. ແຕ່ວ່າມັນຊິມາບໍ່ເນາະ? ກໍເຮົາບໍ່ຮູ້ນີ້ລະ. ຕົວມັກນີ້ຊິມາບໍ່ນີ້? ຕົວວ່າໜຶ່ງຊິມາບໍ່ ໜຶ່ງ? ມັກໜຶ່ງບໍ່? ມັກໜຶ່ງ. 51 521 ບໍ່? 521 ຕົວມັກ. ແຕ່ວ່າດັງມາກເລີຍນະ ລັດຖະບານໄທ 25. 25 ດັງແຮງເນາະ. ພໍ່ເດືອນດັງບໍ່ວະ? ດັງຢູ່ ເພາະວ່າດັງຢູ່ 52 25. ດັງເນາະ. ດັງແຮງຢູ່ ແຕ່ວ່າຖ້າເປັນ 521 ກໍ ດັງໄປໃຫຍ່. ຍັງແຕ່ໄປ ເຂົ້າສາມຕົວຕົງເລີຍເນາະ. ເຂົ້າສາມຕົວຕົງເລີຍລະບັດນີ້. ລັດຖະບານໄທຫຼືລາວນີ້ກໍມີສິດລຸ້ນໄດ້ຢູ່. ຕຳລາວໄປກ່ອນເນາະ ພໍ່ເດືອນເນາະ. ຕຳໄທກ່ອນ. ໄທກ່ອນ ເພາະວ່າໄທອອກກ່ອນເນາະ. ບໍ່ໄດ້ມີຄ່າລົດຄ່າລາ. ໄທແລ້ວກໍຄ່ອຍມີຄ່າລົດໄປຝັ່ງລາວບັດນີ້. ແມ່ນ. ໄປທ່ຽວລາວ ຂ້າມໂຂງ. ໄມ່ສູນກໍເຂົ້າແລ້ວ ພໍ່ເດືອນເນາະ. ບໍ່ສູນກໍເຂົ້າລະ. ແມ່ນບໍ່? ເຂົ້າຕຳລາວບໍ່ ພໍ່ເດືອນ? ເຂົ້າສູດພໍ່ເດືອນບໍ່? ຖ້າ 20 ມື້ເຊົ້າ ເລກຊຽມຊີນັ້ນ 20 ຄືກັນ. ທີ່ອອກໄປຊຽງຄານມາມື້ເຊົ້ານະ. ແຕ່ວ່າຫາກສ່ຽງຊຽມຊີມື້ເຊົ້ານະ ໄດ້ 20 ໄດ້ອີ່ຫຍັງວະ? ໂອ້ ບໍ່ແມ່ນ 201 ມື້ເຊົ້າໄດ້ 201. ອາດຈະເປັນສູນແລ້ວຄັບພີ່ນ້ອງຄັບ. ສູນແມ່ນບໍ່? ສູນ. ສູນລະ ບໍ່ເປັນເກົ້າດອກ ເປັນສູນລະ. ສູນເນາະ. ສູນແມ່ນບໍ່ ຫຼືຈັ່ງໃດ? ໄມ້ວັນເບີດ. ດຽວ ສູນກົມດີເນາະ. ສູນແລ້ວພໍ່ເດືອນ. ສູນແລ້ວເນາະ. ໂອເຄ. 520 ນະຄະພີ່ນ້ອງ. ຫຼວງພີ່ລາວ ຫຼວງພີ່ລາວກໍບອກ ເມື່ອກີ້ນີ້ຫຼວງພີ່ລາວບອກວ່າ 25 ຄືກັນ. ບໍ່? ແມ່ນ. ຕົງກັນເນາະ. ຄັບພີ່ນ້ອງຄັບ. ໂອ້ຍ ຫຼວງພີ່ຍອດກໍບອກຢູ່ເມື່ອກີ້ນັ້ນ ໄປຖ້າ ນັ່ງຖ້າເວົ້າກັນຢູ່ເມື່ອກີ້ນີ້. ເພິ່ນວ່າ 25 ເພິ່ນວ່າ 252 ເພິ່ນວ່າ. ຕາມທີ່ເຫັນບອກ. ເພິ່ນບອກຢູ່. ເຈົ້າແມ່ຕະຄຽນລາວໃຫ້ເດ້ ເນາະ. ເຈົ້າແມ່ຕະຄຽນໃຫ້ເດີ ສາມໂຕຕົງໆ. ສະຫຼຸບຕົວເລກນະຄັບພີ່ນ້ອງຄັບ. ພໍ່ເດືອນຈຸດທູບມົງຄົນຂໍເຈົ້າແມ່ຕະຄຽນທອງນະຄັບພີ່ນ້ອງຄັບ 520 ດຽວໃຫ້ພໍ່ເດືອນສະຫຼຸບໃຫ້ກັບ FC ຟັງ ອີກເທື່ອໜຶ່ງເນາະ. ອີກເທື່ອໜຶ່ງຄັບ. ຄ່ະ. ເອົາຄັບພີ່ນ້ອງຄັບ ຫຼັງຈາກພໍ່ເດືອນຈຸດທູບສ່ຽງທາຍຈຸດທູບມົງຄົນຂໍເຈົ້າແມ່ຕະຄຽນທອງນະຄັບພີ່ນ້ອງຄັບ ໄດ້ສາມໂຕຕົງໆຄັບພີ່ນ້ອງຄັບ ໃຫ້ພໍ່ເດືອນສະຫຼຸບໃຫ້ກັບ FC ໄດ້ຟັງອີກເທື່ອໜຶ່ງ. ເຊີນພໍ່ເດືອນຄັບຜົມ. ຄັບ ກະຂໍສະຫຼຸບເນາະ. ຄ່ະ. ເພາະວ່າມື້ນີ້ກໍໄດ້ມາຂໍ ມາຈຸດທູບມົງຄົນຂໍເຈົ້າແມ່ຕະຄຽນທອງ ໄດ້ຕົວເລກກໍຄື 520 520 ຜົມກໍເລີຍຈັບຄູ່ໃຫ້ກໍຄື 20 ຕົວນີ້ກັບຕົວນີ້ ກໍ 52 52 ແລ້ວກໍ 50 ອັນນີ້ກັບຕົວນີ້ ກໍຄືຊິຢູ່ປະມານນີ້ ຕົວເລກເນາະ. ຄັບ ຄ່ະ ພໍ່ເດືອນມັກຕົວໃດເປັນພິເສດບໍ່ຄັບ? ຕົວນີ້ມັກພິເສດກໍຄືມັກທັງສອງໂຕເລີຍບາດນີ້. ເອົາວົງກົມເລີຍຄັບ ວົງກົມເລີຍ. ດຽວເອົາວົງກົມໃຫ້ ຕົວມັກຢູ່ ຕົວນີ້ມັກຢູ່ ມັກ. ດຽວໃຫ້ພໍ່ເດືອນວົງກົມ. ມັກ 20 ຕົວທີ່ມັກຢູ່ ແລ້ວກໍກັບ 50. ອອກດີເດ້ 50. ນີ້ຕົວມັກແຮງຢູ່ນີ້. ໂອ້ ສອງເລກ ສອງຫາງ. ຄັບ ພີ່ນ້ອງຄັບ ພໍ່ເດືອນວົງກົມໃຫ້ຊັດໆ ຄັບ ພີ່ນ້ອງຄັບ. ຄັບ 20 ກັບ 50 ເນາະ. 20 ກັບ 50. ຄ່ະ. ຄັບ ຕຳໄທໄປກ່ອນ ໄປຕຳລາວເນາະ. ຄ່ະ. ໄທກ່ອນເນາະ ວັນທີ 2 4 ໂມງແລງ ມື້ອື່ນນີ້ ກໍຫຼັງຈາກນັ້ນກໍຄ່ອຍຕຳລາວ ຕໍ່ເນາະ 2 ທຸ່ມເຄິ່ງ. ຄ່ະ. ຕໍ່ເລີຍ ສອງເດ້ງເນາະ ເຮົາເນາະ ມື້ອື່ນເນາະ. ສອງເດ້ງເລີຍລະ. ຄ່ະ. ເພາະວ່າປູ່ນີ້ໜ້າຊິ ໂອ້ ເຈົ້າແມ່ຕະຄຽນໜ້າຊິໃຫ້ຈັງໆ ແລ້ວ ຜົມຄິດວ່າໃນມື້ ເນາະ ມື້ນີ້ ຄັບ ຄືຊິໃຫ້ຢູ່ດອກ ເບິ່ງແລ້ວເນາະ. ຄືວ່າຊິໃຫ້ເລີຍລະ ໃຫ້ 20 520 ເລກສາມໂຕ. ຄ່ະ ເລີຍ ສາມໂຕຕົງໆ ເລີຍເນາະ. ລາວຊິໄດ້ໃສ່ຊຸດໃໝ່ເນາະ. ໄດ້ໃສ່ຊຸດໃໝ່ເດ້. ແມ່ນຄ່ະ. ພໍ່ເດືອນຫ້າມລືມເດ້. ຊິໃຫ້ເລີຍສອງຊຸດນີ້ ສອງຊຸດ ຄັນເຂົ້າສາມໂຕນີ້. ເຂົ້າສາມໂຕ. ພໍ່ເດືອນຮັບປາກແລ້ວເນາະ. ໄດ້ຮັບປາກແລ້ວໃຫ້ແທ້. ຄ່ະ. ຄັບ ໃຫ້ພໍ່ເດືອນ ໃຫ້ພອນ FC ແດ່ຄັບ. ເນາະ ກໍສະຫວັດດີເນາະ FC ທຸກທ່ານທຸກຄົນທີ່ເຂົ້າຮັບຊົມ ຫຼືວ່າຕິດຕາມຊ່ອງທີ່ນີ້ວິຖີຊາວບ້ານ ພ້ອມທັງແສງທອງພາລວຍ. ຄ່ະ. ກໍມື້ນີ້ເປັນໂຄ້ງສຸດທ້າຍກໍວ່າໄດ້ເນາະ. ແມ່ນຄ່ະ. ວັນນີ້ວິຖີ ໄດ້ ມາຕາມແນວທາງໂຊກລາບໃຫ້ FC ໃຫ້ພີ່ນ້ອງໄດ້ນຳໄປສ່ຽງໂຊກເບິ່ງ ພິຈາລະນາຊ່ອຍກັນເບິ່ງວ່າມື້ອື່ນນີ້ 2 ພຶດສະພາ ເປັນລັດຖະບານໄທກໍຄົງຊິອອກລາງວັນ. ຄ່ະ. ມື້ນີ້ກໍເລີຍໄດ້ມາຫາເຈົ້າແມ່ຕະຄຽນທອງ ເພື່ອຊິມາຫາແນວທາງໂຊກລາບໃຫ້ພີ່ນ້ອງ ໃຫ້ FC ໄດ້ລອງໄປພິຈາລະນາເບິ່ງ ຫຼືວ່າສ່ຽງໂຊກ. ຄັບຜົມ. ເພື່ອມີຢູ່ມີກິນ ເພື່ອໝົດໜີ້ໝົດສິນໄປນຳກັນເນາະ. ແລ້ວກໍຂໍພາວະນາສິ່ງສັກສິດ ຄັບ ຫຼືວ່າ ພູມວັດ ນາງທໍລະນີ ພູມວັດພູມວາ ເຈົ້າທີ່ເຈົ້າທາງທີ່ຢູ່ຕົງນີ້ ຕະຫຼອດທັງເຈົ້າແມ່ຕະຄຽນທອງເນາະ. ຄັບ. ຂໍຈົ່ງດົນບັນດານ ມີຄວາມເມດຕາສົງສານໃຫ້ FC ໃຫ້ພີ່ນ້ອງໄດ້ຮັບໂຊກຮັບໄຊ. ຂໍໃຫ້ເຂົ້າສາມໂຕຕົງໆເດີເຈົ້າແມ່ເອີຍ 520 ມື້ອື່ນນີ້ກະ ຂໍເຈົ້າແມ່ຈົ່ງດົນບັນດານໂຊກລາບ ປະທານພອນໃຫ້ພີ່ນ້ອງ ໃຫ້ FC ທຸກທ່ານທຸກຄົນ ເພິ່ນໄດ້ຮັບໂຊກຮັບໄຊ ໄດ້ມີຢູ່ມີກິນ ໝົດໜີ້ໝົດສິນ. ຜົມເອງກະໄດ້ແຕ່ພາວະນາສິ່ງສັກສິດເນາະ ດົນບັນດານ. ຜົມເອງກໍບໍ່ມີຫຍັງຫຼາຍ ກໍມີແຕ່ແນວທາງໃຫ້ພີ່ນ້ອງ ໃຫ້ FC ໄດ້ນຳໄປພິຈາລະນາເບິ່ງ ຫຼືວ່ານຳໄປສ່ຽງໂຊກໃນມື້ອື່ນ ວັນທີ 2 ພຶດສະພາຄົມ ແລ້ວກໍລອງໄປລັດຖະບານໄທກ່ອນ. ຖ້າຫາກວ່າໜ້າຈະ 2 ທຸ່ມເຄິ່ງ ເຮົາຈັ່ງຄ່ອຍຕໍ່ລາວເລີຍເນາະ. ຄ່ະ. ຂ້າມໂຂງຝັ່ງລາວເລີຍມື້ອື່ນ. ຂໍໃຫ້ທຸກທ່ານທຸກຄົນທີ່ເຂົ້າຮັບຊົມ ກໍຂໍໃຫ້ປັງໆ ເຮັງ ໆ ສາທຸ ສາທຸ ລວຍໆ ມີເງິນມີທອງ ມີຢູ່ມີກິນເດີ. ສາທຸຄ່ະ. ສາທຸ. ຄັບ ທີ່ນີ້ວິຖີຊາວບ້ານ ແລ້ວກໍແສງທອງພາລວຍ ຕ້ອງຂໍຂອບຄຸນພໍ່ເດືອນນະຄັບພີ່ນ້ອງຄັບ ຄ່ະ ທີ່ມາຫາແນວທາງດີໆນະຄັບພີ່ນ້ອງຄັບ ໄປຝາກ FC ເນາະ. ຄ່ະ. ແລ້ວກໍບໍ່ຮູ້ດອກວ່າເລກຊິອອກຕົວໃດ. ແມ່ນ. ບໍ່ຮູ້ແລ້ວ. ເຮົາບໍ່ໄດ້ສະໜັບສະໜູນໃຫ້ຫຼິ້ນການພະນັນເນາະ. ໃຊ້ວິຈາລະນະຍານໃນການຮັບຊົມເດີພີ່ນ້ອງ. ແມ່ນຄ່ະ. ການພະນັນນີ້ມັນ ຄັບ ແລະທີ່ຂາດບໍ່ໄດ້ເລີຍຄືຕ້ອງຂໍຂອບຄຸນ FC ທີ່ໜ້າຮັກທຸກຄົນທົ່ວໂລກທົ່ວປະເທດໄທ ຄ່ະ ທີ່ເຂົ້າມາກົດໄລກົດແຊກົດຕິດຕາມນະຄັບພີ່ນ້ອງຄັບ. ແລະເຮົາກໍພະຍາຍາມຫາຄລິບດີໆມາຝາກມາຕ້ອນ FC ທຸກທ່ານທຸກຄົນເນາະ. ຄ່ະ. ຄລິບນີ້ກໍໄວ້ສ່ຳນີ້ສາກ່ອນ. ຂອບຄຸນພໍ່ເດືອນ ຂອບຄຸນ FC ຫຼາຍໆ. ສະຫວັດດີຄັບ. ສະຫວັດດີຄ່ະ. ປັງໆເຮັງໆເດີທຸກຄົນ.